ເຮົາເຂົ້າໃຈໄໝ? ເຮົາພໍໃຈໄໝ? ເຮົາຊອບໄໝ? ຢ່າງນີ້ນະ ຫຼືເຮົາຊອບຜະເດັດການນະ? ໃຜຈະໄປບອກລະ? ຄັນໄປບອກແລ້ວພັດໄປທຳລາຍ ໄປເປີດເຜີຍແລ້ວຖືກທຳລາຍ ໃຜຢາກເປີດເຜີຍ? Official ອີຫຍັງ? ຢາກໄດ້ຫຍັງ official ອີກ? ຕ່າງປະເທດກໍຮັບຮູ້ ອາເມລິກາກໍຮັບຮູ້ ຜູ້ໃດກໍຮັບຮູ້ ແຕ່ເຂົາບໍ່ໄດ້ຈຳເປັນເປີດ ຫຍັງວ່າເນາະ. ຄົນລາວເຂົາກໍເລີ່ມສະຫຼາດຂຶ້ນແລ້ວແຫຼະ ດຽວນີ້ນະ ເຂົາບໍ່ຈຳເປັນໄປປະກາດວ່າຜູ້ນັ້ນຜູ້ນີ້ ຄັນປະກາດຂຶ້ນມາແລ້ວເຈົ້າກໍເອົາໄປຫຍ້ຳໄປຍີ ໄປວ່າອັນນັ້ນຂະບວນການຂ້າມຊາດຢ່າງນັ້ນ ຂະບວນການຂ້າມຊາດຢ່າງນີ້ ໄມ່ຈຳເປັນຕ້ອງມີ ຖ້າມີແລ້ວມັນດູຖູກ. ເຂົາຕໍ່ສູ້ເພື່ອປະຊາທິປະໄຕ ພັດໄປບອກວ່າເຂົາຂະບວນການຂ້າມຊາດ ມັນແປວ່າອະໄລ ຂະບວນການຂ້າມຊາດນັ້ນນະ? ແປໃຫ້ໜ່ອຍ ມາມ່າ. ແປໃຫ້ໜ່ອຍ ມາມ່າ ຂະບວນການຂ້າມຊາດແປວ່າອະໄລ? ຄຳກ່າວຫາວ່າເປັນຂະບວນການຂ້າມຊາດນັ້ນນະ ຄົນທີ່ຕໍ່ສູ້ເພື່ອປະຊາທິປະໄຕ ເພື່ອເສລີພາບ ແລະ ຄວາມຍຸຕິທຳ ຄວາມຖືກຕ້ອງ ເຂົາໄມ່ເອົາ ເຂົາຊອບໂຈນ. ຖ້າໂຈນນະ ໂຈນຄຳໄຕ ເຂົາກໍຊອບ. ເຂົາລັກກັນເຍີະ ຈູບປາກກັນປອດ ປອດ ປອດ ປອດ. ເຂົາລັກກັນເຍີະ. ນັ້ນລະ ແຕ່ດຽວນີ້ມັນໄດ້ເປັນດັ່ງນັ້ນນະ ມັນເປັນລາຍຕ່າງໄປແລ້ວ. ຖ້າປະຊາຊົນບໍ່ໄດ້ເປັນຫູເປັນຕາ ຖ້າປະຊາຊົນໄມ່ຮູ້ຄວາມຈິງ ເຂົາກໍຈະສວຍໂອກາດໄປຕະຫຼອດ. ເຂົາກໍຈະຕົບຕາປະຊາຊົນ ທຳທ່າວ່າເປັນປະຊາທິປະໄຕນັ້ນແຫຼະຊິ. ນີ້ແຫຼະ ໄມ່ໃຊ່ ລຸງຖາມວ່າຂະບວນການຂ້າມຊາດນັ້ນນະ ທີ່ເຂົາຮຽກຮ້ອງປະຊາທິປະໄຕ ທີ່ລັດຖະບານ ຫຼື ຄົນພູດນັ້ນນະ ວ່າເຂົາເປັນຂະບວນການຂ້າມຊາດນັ້ນ ມັນແປວ່າອະໄລ? ນັ້ນ ໃນຕອນນີ້ນະພີ່ນ້ອງ ເລື່ອງເຫຼົ່ານັ້ນນະ ມັນເປັນເລື່ອງກີດກັນ ມັນເປັນເລື່ອງກີດກັ້ນໂອກາດປະຊາທິປະໄຕ ທີ່ບໍ່ຢາກໃຫ້ມັນເກີດ. ເຂົາຢາກໃຫ້ເຈົ້າອ່ອນແອ ເຂົາຢາກໃຫ້ເຈົ້າເປັນປວກປຽກ ໃຫ້ເຈົ້າໄມ່ຮູ້ຈັກການເມືອງ. ເຂົາເຂົ້າໄປແຊກແຊງທຸກກຸ່ມທຸກຝ່າຍ ຍຸຍົງປຸກປັ່ນ ທຳລາຍແບ່ງແຍກ. ມັນກໍເປັນທິດສະດີ divide and conquer ນັ້ນແຫຼະ ຄື diviser pour mieux régner ແບ່ງແຍກເພື່ອຄອບງຳ ເພື່ອຄອບຄອງ. ມັນເປັນທິດສະດີເດີມ. ແຕ່ຖ້າເຮົາຮຽນຮູ້ ຖ້າເຮົາສຶກສາມັນແລ້ວເດ ເຮົາຮູ້ຄວາມຈິງແລ້ວເດ ເຮົາກໍຕ້ອງປ່ຽນວິທີຄິດວິທີທຳຕົວະ. ອັນນີ້ແຫຼະ ນັ້ນລະ ມັນຂ້າກັນເອງນັ້ນແຫຼະດີນັ້ນ. ແຜ່ນດິນລາວຈະໄດ້ສູງຂຶ້ນ. ພວກເຮົາຕຽມຈັດການ ປະຊາຊົນລາວທັງປະເທດເວົ້າກັນງ່າຍໆ ສະຫຼຸບກັນງ່າຍໆ ຢາກໄດ້ຫຍັງ? ຢາກໄດ້ຫຍັງ? ປະຊາຊົນລາວທັງປະເທດ ປະຊາຊົນໄທທັງປະເທດຢາກໄດ້ຫຍັງ? ຢາກໄດ້ຄວາມໝັ້ນຄົງ, ຢາກໄດ້ຄວາມຢູ່ເຢັນເປັນສຸກ, ຢາກໄດ້ຄວາມປອດໄພ, ບໍ່ຢາກໃຫ້ມີຢາເສບຕິດ, ບໍ່ຢາກໃຫ້ມີອິດທິພົນເຖື່ອນ, ບໍ່ຢາກໃຫ້ມີການຂ້າຟັນລັນແທງກັນທຸກມື້ທຸກວັນ. ເອົາງ່າຍໆ ຄືພິມດ່າແລ້ວ ດ່າແລ້ວກັນງ່າຍໆທີ່ສຸດແຫຼະ. ມັນຈະໄດ້ອະໄລອັນນັ້ນ? ມັນຈະໄດ້ອະໄລ? ມັນບໍ່ໄດ້ຫຍັງດອກ ຕາຕະລາແນວນັ້ນນະ. ສິ່ງທີ່ທັງໝົດນັ້ນນະ ບໍ່ຕ້ອງໄປຄິດຫຍັງຍາກນະ. ຖ້າຄົນຄິດວ່າເອົາຄວາມຖືກຕ້ອງ ເອົາຄວາມຍຸຕິທຳນະ ທຸກຄົນເອົາແບບນັ້ນ ໄມ່ຈຳເປັນຕ້ອງມີອາວຸດ. ຈິດໃຈ ຄວາມຄິດ ສຳນຶກ ມັນກໍຊະນະໄປແລ້ວ. ໄມ່ຈຳເປັນຕ້ອງຂ້າຕ້ອງຟັນ. ເຫັນບໍ່ລະ? ສະບາຍດີ ອານິວ ໂອໂປ. ຢາກໄດ້ປະຊາທິປະໄຕກໍຄືລຸງບອກ ເບິດທຸກຄົນຄິດຢ່າງດຽວກັນ ເອົາຄວາມຖືກຕ້ອງ ເອົາປະຊາທິປະໄຕ ເອົາສິດທິເສລີພາບ ເອົາຄວາມຍຸຕິທຳ. ຈັກເຈົ້າຊິໄປສໍ້ອີ່ຫຍັງເດ ອັນຕາຕາລາ ຊິໄປສໍ້ອີ່ຫຍັງ? ລຸງບອກແລ້ວ ເຈົ້າກໍຊິປຶກຫຼາຍເນາະ. ໃຫ້ປ່ຽນໃຈເອົາປະຊາທິປະໄຕ ເອົາຄວາມຍຸຕິທຳ ເອົາສິນຫ້າ. ເຈົ້າມີບໍ່ສິນຫ້າໃນໃຈເຈົ້ານະ? ເຈົ້າຊິໄປຖາມຫຍັງຍາກ? ເຈົ້າຊິໄປສໍ້ລຸງເຮັດຫຍັງ? ເຈົ້າຊິມາສອນລຸງ ຫຼືລຸງຊິບອກເຈົ້າ? ລຸງມັນຜ່ານມາເບິດແລ້ວ ບໍ່ຈຳເປັນຕ້ອງຟັງເຈົ້າດອກ. ລຸງຮູ້ຈັກວ່າໃຄເປັນໃຄ ໃຄທຳອະໄລໄວ້ ລຸງຮູ້ໝົດ. ແຄ່ແຕ່ລຸງໄມ່ໄດ້ມີອຳນາດເທົ່ານັ້ນແຫຼະ. ຖ້າລຸງມີອຳນາດ ລຸງກໍເຕະມັນອອກໄປເລີຍແຫຼະ. ແຄ່ນັ້ນແຫຼະ ລຸງຮູ້ຈັກໝົດ. ໄມ່ຕ້ອງຂຽນ ໄມ່ຕ້ອງພູດອະໄລ. ຖາມວ່າຄຸນຕ້ອງການອະໄລ? ຢາກໄດ້ຄວາມຍຸຕິທຳໄໝ? ປາດຖະໜາອະໄລ? ປະຊາທິປະໄຕເຫຼີ? ກໍຕ້ອງພູດສິ່ງທີ່ມັນຄວນພູດຊິ. ລຸງໄດ້ອະໄລ? ລຸງໄມ່ໄດ້ອະໄລ. ແຕ່ລຸງໄດ້ອະໄລ? ບອກດູ. ສິ່ງທີ່ລຸງໄດ້ຄືອະໄລ? ຄືຄວາມເຂົ້າໃຈ. ຄົນທີ່ໄມ່ເຂົ້າໃຈກໍໂອເຄ ໄມ່ເປັນໄລ. ແຕ່ສ່ວນໃຫຍ່ແລ້ວເຂົາເຂົ້າໃຈ. ເຫັນບໍ່? ໜຶ່ງຄົນບໍ່ເຂົ້າໃຈນະ ອີກ 100 ຄົນເຂົ້າໃຈກໍພໍແລ້ວ. ແມ່ນບໍ່? ໄປຄິດໄປພິຈາລະນາເບິ່ງ. ລຸງນະມັນຖ້ວມບໍ່ເສຍ ແລ້ງບໍ່ເສຍແລ້ວ. ພໍແລ້ວ ລຸງສະຫຼະແຜ່ນດິນລາວໃຫ້ພວກໂຈນມັນເອົາ. ເອົາໄປ ເອົາໄປແດກເບິດຊະ. ແລ້ວພວກລຸງມາເປີດເຜີຍຄວາມຈິງໃຫ້ຄົນຟັງ ໃຫ້ປະຊາຊົນຮູ້ຈັກຄວາມຈິງ. ລຸງກໍທຳໜ້າທີ່ດີແລ້ວ. ຖ້າທຸກຄົນທຳໜ້າທີ່ຄືລຸງນີ້ ສຸດດີ. ທ່ານໄຊສົມພອນມີອຳນາດ ຊິປ່ຽນແປງໄດ້ຢູ່ບໍ່ຈັກ ບໍ່ຮູ້ແຫຼະ. ໄຊສົມພອນກໍບໍ່ມີບ່ອນໃດທີ່ຈະເຫັນມັນ. ບັກນີ້ບໍ່ແມ່ນລູກແກ້ວ ບັກນີ້ນະ. ແມ່ນລູກມະຫາສຸລົດ ມັນບໍ່ແມ່ນລູກແກ້ວອັນນີ້ນະ. ແຕ່ວ່າມັນກໍໄປຝຶກຝົນມາຈາກແກ້ວນັ້ນແຫຼະ. ເບິດຕະກຸນມັນນະ ພວກນີ້ນະ ມັນຫູໜວກຕາບອດຄືກັນນັ້ນແຫຼະ. ຖ້າເຂົ້າໃຈກໍເຂົ້າໃຈ ບໍ່ເຂົ້າໃຈກໍບໍ່ເປັນຫຍັງ ເພາະລຸງເວົ້າໃນສິ່ງທີ່ຄວນເວົ້າ ລຸງວ່າໃນສິ່ງທີ່ຄວນວ່າ ໄມ່ຈຳເປັນຈະໄປຖຽງໄປທຳໄມ? ໂລກນີ້ນະ ມັນກຳລັງໄປຢູ່. ແມ່ນ ຖ້າຄົນເຂົ້າໃຈນະ ຊິຍາກຫຍັງ? ງ່າຍໆ ມັນບໍ່ຍາກໃດ໋ພີ່ນ້ອງ. ຂອບໃຈນ້ອງຈັນທະວີເນາະ ໃຫ້ກາແຟມາອີກ. ໃຫ້ໂຊກໃຫ້ລາບ ໃຫ້ລ່ຳໃຫ້ລວຍເດີ ຢູ່ດີມີແຮງ ສຸຂະພາບເຂັ້ມແຂງຕະຫຼອດປີ 2025 ນີ້ເດີ. ໂຊກລາບລ່ຳລວຍ ໄດ້ກາແຟໜຶ່ງຈອກ ມີແຮງຂຶ້ນມາເນາະ. ທຸກສິ່ງທຸກຢ່າງນັ້ນ ເຂົາຮ້ອງວ່າ ການກະທຳ ການປະພຶດ. ການກະທຳ ການປະພຶດນັ້ນ ມັນໄດ້ຄົນລະຢ່າງ. ຜູ້ໃດໄດ້ອັນໃດກໍໄດ້ ລວມຈິດລວມໃຈກັນຫັ້ນນະ ຮຽກຮ້ອງເອົາຄວາມຖືກຕ້ອງ ເອົາຄວາມຍຸຕິທຳຫັ້ນນະ. ການເມືອງທີ່ມັນບໍ່ແມ່ນຂອງເຮົາ ຄືພວກແກວພວກເຈັກ ມັນບໍ່ແມ່ນຂອງເຮົາ. ຄັນຄົນລາວຄົນໄທມັນເປັນຂອງເຮົາ ມັນຢູ່ນຳກັນ. ດັ່ງນັ້ນ ຄົນລາວຄົນໄທຢູ່ໃນສອງແຜ່ນດິນອັນນີ້ນະ ເຮົາຕ້ອງເວົ້າສູ່ກັນຟັງ, ເຮົາຕ້ອງສື່ສານກັນໃຫ້ເຂົ້າໃຈ. ມັນຊິປ່ຽນແປງໄດ້ກັບຄົນລາວຕ່າງປະເທດ ແມ່ນ, ອັນນີ້ບໍ່ຜິດເລີຍ, ອັນນີ້ຖືກ. ແມ່ນຄົນລາວຕ່າງປະເທດຢາກໄດ້. ເຈົ້າຢາກໄດ້ຫຍັງ? ເຈົ້າຢາກໄດ້ໂຈນ ເຈົ້າກໍໄດ້ໂຈນ, ເຈົ້າໄດ້ມາແລ້ວໂຈນນະ. ຖ້າເຈົ້າຢາກໄດ້ແກວ ເຈົ້າກໍໄດ້ແກວ, ເຈົ້າໄດ້ເຈັກ ເຈົ້າກໍໄດ້ເຈັກ. ແຕ່ວ່າຜົນອອກມາເປັນແນວໃດ? ມີຫຍັງລະຄວນໃຫ້ ອັນນະ ຄວນໃຫ້ສະອອນ ຄວນໃຫ້ພູມໃຈ? ຄົນລາວມີຫຍັງພູມໃຈນຳເຈັກນຳແກວນີ້ນະ? ຄົນລາວເປັນແບບນີ້ພູມໃຈບໍ? ມີຄົນລາວໜີຈາກປະເທດ 2-3 ລ້ານຄົນ ປະເທດນ້ອຍໆນີ້ນະ ດີໃຈບໍ? ດຽວນີ້ສາຍລັບຈີນເຂົ້າມາແຊກແຊງໃນໄທ ມີຢູ່ທຸກໜ່ວຍງານຂອງລັດຖະບານ. ໂອ້ ລຸງກໍຫາກໍຮູ້ໄດ໋ນີ້ນະ ລຸງກໍຫາກໍຮູ້. ແມ່ນຊັ້ນບໍ? ຕາເວົ້າແມ່ນຊັ້ນບໍ? ມັນກໍເປັນແບບນັ້ນແຫຼະ. ດັ່ງນັ້ນ ຖ້າເຮົາຕ້ອງການປະຊາທິປະໄຕຫັ້ນນະ ເອົ້າ ເຈົ້າໄປນຳເຈັກນີ້ ເຈົ້າກໍລຸກທຶນໂລດແຫຼະ ເຊື່ອໂລດ. ເຈັກມັນທຶນຂີ້ລັກ. ເຈັກມັນທຶນຂີ້ລັກ ແກວມັນກໍຂີ້ລັກ ແລ້ວເຮົາຢາກໃຫ້ມັນຂີ້ລັກເອົາລັດເອົາປຽບເຮົາຢູ່ຫວາ? ຂະໜາດຕຶກຫຼັງບັກໃຫຍ່ມັນກໍຍັງຂີ້ລັກ ກໍເບິ່ງແດ່ກວ່າ. ຈັກບໍລິສັດມັນຄຸມຫັ້ນນະ ຈັກບ່ອນມັນຮັບເໝົານະ ມີແຕ່ມັນເບິດ. ເຮັດແນວໃດຈັ່ງໄດ້ແຕ່ມັນເບິດ? ເອົ້າ ກໍທຶນຂອງຈີນ ທຶນຂອງບັກສີ. ບັກແລ້ວບັກສີມັນກໍທຳທ່າວ່າ ໂອ້ຍ ເສຍໃຈນຳເລີຍ ມັນວ່າ ແມ່ນບໍ່? ຕໍ່ໄປນີ້ ຖ້າຕຶກລາວລົ້ມລົງໄປ ມັນກໍຊິວ່າເສຍໃຈນຳລາວອີກ ອັນນັ້ນນະ. ມີພອນວ່າ ລຸງ ຂ່າວໃນຢູທູບ ຢູເຄຣນແພ້ຣັດເຊຍ ບໍ່ມີທາງ ຍັງບໍ່ມີແພ້ຕອນນີ້ນະ. ມີຕັ້ງແຕ່ພວກຂ່າວບິດເບືອນຫັ້ນແຫຼະມັນເວົ້າ. ແຕ່ລຸງໄປເບິ່ງນີ້ ຣັດເຊຍຕາຍເປັນພັກເປັນເບືອນັ້ນນະ. ແຕກກະຊິເມືອງເລັກເມືອງນ້ອຍນັ້ນຕິບໍ? ເມືອງໃດແຕກ? ລຸງໄປເບິ່ງນະ. ເມືອງຫຍັງແຕກ? ພີ່ນ້ອງ ເລື່ອງນີ້ກະຄິດເອົາເດີ ຕັດສິນໃຈເອົາເດີ ລູກຫຼານເດີ. ການປ່ຽນແປງມັນຈະມາ ມັນຈະມາຈາກກະແສຂອງໂລກ. ສຳລັບການເມືອງປະເທດໄທ ລຸງເວົ້າມາຫຼາຍແລ້ວ ລຸງໄດ້ເວົ້າໄປຫຼາຍແລ້ວ ພວກເຈົ້າກໍຊິໄດ້ຍິນແລ້ວເນາະ. ໄດ້ຍິນວ່າມັນມີຫຍັງແລ້ວ ແຕ່ວ່າແປນກວ່ານັ້ນກໍບໍ່ມີແຫຼະ ລຸງເວົ້າແປນຫຼາຍເຕີບໄດ໋. ແຕ່ວ່າມັນມາເກີດໃຫ້ເຫັນ ມັນມາເກີດໃຫ້ເຫັນຊັດ ກໍດີຄືກັນ ມັນມີຕຶກ 30 ຊັ້ນນີ້ລົງແລ້ວ ເຮັດໃຫ້ຄົນຕາສະຫວ່າງຫັ້ນນະ. ແຕ່ກ່ອນຄົນກໍບໍ່ເຊື່ອເດ້ ເຊື່ອຢູ່ວ່າສີເທົາສີຫຍັງຫັ້ນນະ ແຕ່ບໍ່ຄິດວ່າມັນຊິມາຄຸມຮອດຂະໜາດວ່າສ້າງຕຶກສຳນັກ ສຕງ ພີ້ນະ ຄົນຊິບໍ່ເຊື່ອໄດ໋ນີ້ນະ. ແຕ່ຕອນນີ້ນະ ປາ ບໍ່ແມ່ນຕື່ນກັນເບິດປະເທດແລ້ວບໍ? ແມ່ນຕົກໃຈກັນເບິດປະເທດແລ້ວບໍ? ຄັນລຸງເວົ້າແຕ່ກີ້ນີ້ ເປັນຈັ່ງຊັ້ນ ເປັນຈັ່ງຊີ້. ເຫັນບໍ່ລະ? ບໍ່ຢາກເຊື່ອ ເພາະວ່າເຂົາອຽງຂ້າງເດ້. ລຸງກໍຄິດວ່າຈັ່ງຊັ້ນແຫຼະ ອ້າຍຄິດວ່າຈັ່ງຊັ້ນແຫຼະ ນ້ອງທະນາພອນ. ຄວາມຈິງກໍຄືຄວາມຈິງນັ້ນແຫຼະ. ມັນບໍ່ແມ່ນແຕ່ຕຶກອັນນີ້ໃດ໋